መጽሐፈ ነገሥት ሣልስ ምዕራፍ 19። ወነገራ አክዓብ ለኤልዛቤል ብእሲቱ ኵሎ ዘገብረ ኤልያስ ወዘከመ ቀተሎሙ ለነቢያተ ኀፍረት በኲናት። ወለአከት ኤልዛቤል ኀበ ኤልያስ እንዘ ትብል እመ አኮአ አንተ ኤልያስ ወእመ አኮአ አነ ኤልዛቤል ከመዝ ለይረስዩኒአ አማልክትየአ ወከመዝ ለይቅትሉኒአ ከመዝ ጌሠመአ ዘጊዜአ እሬስያአ ለነፍስከአ ከመ ነፍሰ አሐዱ እምኔሆሙአ። ወፈርሀ ኤልያስ ወተንሥአ ወሖረ ወአምሠጠ በነፍሱ ወበጽሐ ውስተ ይሁዳ ውስተ ቤርሳቤህ ወኀደጎ ለቍልዔሁ ህየ ወሖረ ውእቱ ውስተ ፍኖተ በድው አሐተ ዕለተ። ወበጺሖ ነበረ ታሕተ ዕፀ ተርሜን ወሰአለ ትሙት ነፍሱ ወይቤ ኮንየ እምይእዜሰ እንከ ንሥኣ ለነፍስየ እግዚኦ እስመ ኢይኄይስ አነ እምአበውየ። ወእምዝ ሰከበ ወኖመ ህየ ታሕተ ዕፅ። ወሶቤሃ መጽአ መልአከ እግዚአብሔር ወገሰሶ ወይቤሎ ተንሥእ ወብላዕ። ወእምዝ ተንሥአ ኤልያስ ወረከበ ኀበ ትርአሲሁ ኅብስተ ዳፍንተ ወጽራይቀ ወግምዔ ማይ። ወተንሥአ ወበልዐ ወሰትየ ወገብአ ወሰከበ። ወመጽአ መልአከ እግዚአብሔር ዳግመ ወገሰሶ ወይቤሎ ተንሥእ ወብላዕ እስመ ርሑቅ ውእቱ ፍኖትከ። ወተንሥአ ወበልዐ ወሰትየ ወሖረ በኃይለ ውእቱ እክል ዘበልዐ 40 መዓልተ ወ40 ሌሊተ እስከ ደብረ ኮሬብ ወቦአ ውስተ በአት ወኀደረ ህየ። ወመጽአ ቃለ እግዚአብሔር ኀቤሁ ወይቤሎ ምንተ አምጽአከ ዝየ ኤልያስ? ወይቤ ቀኒአ ቀናእኩ ለእግዚአብሔር ዘኵሎ ይመልክ እስመ ኀደጉከ እስራኤል ምሥዋዒከኒ ነሠቱ ወቀተሉ ነቢያቲከ በኲናት ወተረፍኩ አነ ባሕቲትየ ወየኀሥሥዋ ለነፍስየ ከመ ይንሥእዋ። ወይቤሎ ፃእ ጌሠመ ወቁም ቅድመ እግዚአብሔር ውስተ ደብር። ወየኀልፍ እግዚአብሔር ወይመጽእ ዐቢይ ነፋስ ወጽኑዕ ወይፈትሕ አድባረ ወይፌትቶ ለኰኵሕ ቅድመ እግዚአብሔር ወኢሀለወ እግዚአብሔር ውስተ ውእቱ ነፋስ። ወእምድኅረ ውእቱ ነፋስ ይመጽእ ድልቅልቅ ወኢሀለወ እግዚአብሔር ውስተ ውእቱ ድልቅልቅ። ወእምድኅረ ውእቱ ድልቅልቅ ይመጽእ እሳት ወኢሀለወ እግዚአብሔር ውስተ ውእቱ እሳት። ወእምድኅረ ውእቱ እሳት ይመጽእ ቃል ቀጢን ከመ ዘይትፋጸይ ወህየ ሀለወ እግዚአብሔር። ወሶበ ሰምዐ ኤልያስ ከደነ ገጾ በሐሜለቱ። ወእምዝ ወፅአ ወቆመ ታሕተ በአት ወመጽአ ቃል ኀቤሁ ወይቤሎ ለምንት መጻእከ ዝየ ኤልያስ? ወይቤሎ ቀኒአ ቀናእኩ ለእግዚአብሔር ዘኵሎ ይመልክ እስመ ኀደጉ ሕገከ ደቂቀ እስራኤል ምሥዋዒከኒ ነሠቱ ወቀተሉ ነቢያቲከ በኲናት ወተረፍኩ አነ ባሕቲትየ ወየኀሥሥዋ ለነፍስየ ከመ ይንሥእዋ። ወይቤሎ እግዚአብሔር ግባእ ወሑር ውስተ ፍኖትከ ወኅልፍ እንተ ፍኖተ በድው ዘደማስቆ። ወበጺሐከ ቅብኦ ለአዛሄል ይንግሥ ለሶርያ ወለኢዩ ወልደ ናሜሲ ቅብኦ ይንግሥ ላዕለ እስራኤል ወለኤልሳዕ ወልደ ሳፋጥ ዘእምነ አቤልሜሁላ ቅብኦ ይኩን ነቢየ ህየንቴከ። ወዘአምሠጠ እምኲናተ አዛሄል ይቀትሎ ኢዩ ወዘአምሠጠ እምኲናተ ኢዩ ይቀትሎ ኤልሳዕ። ወአትረፍኩ 700 ብእሴ ኵሎሙ እለ ኢሰገዱ ለበኣል ወኵሉ አፍ ዘኢያምለኮ። ወሖረ እምህየ ወረከቦ ለኤልሳዕ ወልደ ሳፋጥ እንዘ የሐርስ በቅድሜሁ በ12 ጽምደ አልህምት ወውእቱ ላዕለ ኵሎሙ። ወሖረ ኤልያስ ወገደፈ ላዕሌሁ ሐሜለቶ ወኀደገ ኤልሳዕ ጽምደ አልህምቲሁ ወሖረ ወተለዎ ለኤልያስ ወይቤሎ አፈቅረከ አቡየ ወእተሉ ድኅሬከ። ወይቤሎ ኤልያስ ግባእ እስመ ረሰይኩከ ወዓልየ። ወገብአ እምኀበ ይተልዎ ለኤልያስ ወነሥአ ጽምደ አልህምቲሁ ወጠብሐ ወአብሰለ በአጽሕርት ዘአልህምት ወአቅረበ ለሕዝብ ወበልዑ። ወሖረ ወተለዎ ለኤልያስ ወኮኖ ወዓሊሁ።